ନାଇଁ ଆଜ୍ଞା, କିଛି ଖରାପ ବି ନାଇଁ କହେବାର୍ କେ। ବନେ କରି ଧୋକା ପାଇଛେଁ, ଟିକେ ମୋର୍ ବିଷୟରେ ଟିକେ ଗାଇ ଦିଅ ବୋଲୁଛ। ହଏ। ଛାଡ଼ି ଦେ, ଛାଡ଼ି ଦେ। ସତେ ଧୋକା ପାଇଛ କାଁ? ମା ଗୋ, କଲଜା ପୁରା ପାଏନ୍ ହେଇଯାଉଥିବା ଗୋ ମାମୁ। ଆରେ ଯମରାଜା ମତେ ନେଇ ଯା ରେ, ମାମୁ ଗୋ, ବହୁତ ଦିନ ମୋର୍ ଛାତି ତଲେ କଥା ଗୁଟେ ଚାପି କରି ଗୀତ ଗୁଟେ ଲେଖିଥିନି ଗୋ ମାମୁ। ଆଜି ମୋର୍ ଦାଦାର୍ ଲାଗି ଗାଇଦେମା ନାଇଁ କାଁ? ଆରେ ଯମରାଜା ମତେ ନେଇ ଯା ରେ, ଆରେ ହେ ଯମରାଜା ମତେ ନେଇ ଯା ରେ, ଇ ସାରା ଦୁନିଆ ଲାଗୁଛେ ପିତା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାରି ହେଲି, ଯେ କପାଲେ ମୋର୍ ନାଇନୁ ଲେଖା। ମାମୁ ଗୋ, ଆଜି ଭାବିଦେଲେ ମତେ କେନ୍ତା ଲାଗୁଛେ ଜାଣିଛ ଗୋ? ହେ ପେଡ଼ା, ଇ ମୋର୍ ପାଦର ମାଟି ଖସି ଗଲା ବାଗିର୍ ଲାଗୁଛେ। ମତେ ଲାଗୁଛେ କି ମୁଇଁ ଆର୍ ବେଶୀ ଦିନ ନାଇଁ ବାଞ୍ଚନୁ କାଁ ବୋଲୁଛେ। ସେ କଳାକାନୁକେ ଝୁରି ଝୁରି କରି, ଖୋଜି ଖୋଜି କରି, ନୁଣି ନୁଣି କରି, ହେ ମୋର୍ ଜୀବନକେ ହାରି ଦେମି ଗୋ ମାମୁ। ଆରେ ହେ ଯମରାଜା ମତେ ନେଇ ଯା ରେ, ଏ ହେ ଯମରାଜା ମତେ ନେଇ ଯା ରେ, ଏ ହେ ଯମରାଜା ମତେ ନେଇ ଯା ରେ, ସାରା ଦୁନିଆ ଲାଗୁଛେ ପିତା, ଇ ସାରା ଦୁନିଆ ଲାଗଲାନ ପିତା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାରି ହେଲି, ନାଇନୁ ଲେଖା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାରି ହେଲି, ଯେ କପାଲେ ମୋର୍ ନାଇନୁ ଲେଖା। ଆଇଲା ମଟର, ଗଲା ମଟର। ସତେ କାଁ? ପାନି ସାଙ୍ଗେ ଲଟର ପଟର। ଆଚ୍ଛା। ବାଭନ ଘରର ପୁଇତା। ହଁ ତ। ଏ ହେ, ବାଭନ ଘରର ପୁଇତା। ଆସିଲେ ବି ନାଇଁ କହେଲେ ବି କାଁ ହେଲା ପୁତା? କି ଆମର ଦଦା କହେବ ଘା ଘଇତା। ବାଧି ଯାଉଛେ ହେତା କଲେ ଗା। ଖୁଲି ଦେ। ଏ ମଲି ଫୁଲ ଫୁଟଲା ନ। ହଁ ତ। ଏ ମଲି ଫୁଲ ଫୁଟଲା ନ। ହଁ ତ। ଆ ମନ ବଡ଼ ହେସ ମାନି। ଏ ମାନି। କହ ତ। ତୋର ଲାଗି କାଁ ମୋର୍ ଦଦା ଖୁଲଲା ନ। କେନ୍ତା ଗା? ପଇସା ଖୁଲୁଛେ, ପଇସା ଗୋ। ଖୁଲି ନାଇଁ ପାରବା। ଛେ ନଡ଼ି। ଆଉଆ। କେନ୍ତା କି ମନ ଲୋ ବନି? ହଇଲୋ। ଓଏ, ଟାଇମ୍ ବି ହେଇଗଲା ଗୋ ମାମୁ, ଯାଉଛେଁ। ହେନ୍ତା କାଁ? ମାମୁ ଗୋ, ଭାଇ ଗୁଟେ ଆସିକରି କେତେବେଲୁ କିଛି ୱେଟିଂରେ ଅଛନ୍। କେତେବେଲୁ କିଛି ମୁଦ୍ରା ଅର୍ପଣ କରି କରି, ହଁ, ହଁ। ଗୀତ ଗୁଟେ ଫରମାଇଶ କରି କରି ଯାଇଛନ୍ ଗୋ ମାମୁ। ହଁ, ହଁ। ମନକେ ଦୁଃଖ ନାଇଁ କରୁଁ। ହଁ, ହଁ। ଗାଇଦେମା ନାଇଁ କାଁ? ଠିକ ଅଛେ। ହେନ୍ତା ଥିବି ଆଜି ଜୀବନ କାଲକେ ନାଇଁ। ହଁ, ବାସିରି ଥିରକେ ଆସରା ନାଇଁ ବୋଲଛେ। କାଣା? ବାସିରି ଥିରକେ ଆସରା ନାଇଁ ବୋଲଛେ। ହଏ। ହଁ ଗୋ। ଗାଇଦେମା। ହଏ, ହଏ। ପାଗଳ କଲା ରେ ମତେ ରସେଇ ଦେଲା ରେ, ଦିବାନୀ କଲା ରେ, ଦେଖ ତ ଫସେଇ ଦେଲା ରେ, ମତେ ତାହାର ଗୋଲାପୀ, ପିଲାର ଗୋଲାପୀ, ବାବୁର ଗୋଲାପୀ ଚେହେରା। ହଁ ଗୋ। ଆହା। ମୁଇଁ ସତେ ପୁରା ଇ ଚେହେରାକେ ଦେଖିକରି ବାଉରି ହେଇଯିମି କାଁ ବୋଲୁଛେ। ଏ ମା, ନାଇଁ ହୋ ମା, ବାଉରି ନାଇଁ ହୋ। ସତେ? ଆହା। ମୁଇଁ ତ ଟୁକେଲଟେ, ମତେ କେନ୍ତା ପାଗଲ କରିବି? ହେ ପାଗଲି କଲା ରେ, ଦିବାନୀ କଲା ରେ, ରସନି ଦେଲା ରେ, ଏକା ଫସାଇ ଦେଲା ରେ। ମତେ ତାହା ଗୁଲାପି, ପିଲା ଗୁଲାପି, ବାବା ଗୁଲାପି। ମତେ ତାହା ଗୁଲାପି, ପିଲା ଗୁଲାପି, ବାବା ଗୁଲାପି ଚେହେରା। ସବୁ ହେବା ଆଜ୍ଞା। ଖାଲି ସମ୍ବଲପୁରୀ। ମାଗୋ, ମାମା ଗୋ। ହଁ, ହେନ୍ତା କାଁ? ହେଲା ଗୋ, ହେଲା। ଆର୍ ଭଲ୍ ପାଉଛୁ, ଭଲ୍ ପାଉଛୁ, ଲୁକି ଲୁକି କାଏଁ ମତେ? I love you. I love you. ଆର୍ କେଭେ ଧନ ତୋର୍ ମନର୍ କଥା କହି ନାଇଁ ପାରୁ ମତେ। ଏ ମାଇଆ। ମାମା ଗୋ, ମୋର୍ ଭାଇ ଟିକେ ବେଶୀ ବଡ଼ ହେଇଯାଉଛେ। ଯଦି କେନେ ବସିକରି ମୋର୍ ବୁହାରୀ ଦେଖୁଥିବେ ଆର୍ ରଖିବେ କାଁ ବୋଲୁଛେ? ନାଇଁ କାଁ ବୋ? ଆର୍ ଭଲ୍ ପାଉଛେ, ଭଲ୍ ପାଉଛେ, ଲୁକି ଲୁକି ବି ତତେ। ଭଲ୍ ପାଉଛେ, ଭଲ୍ ପାଉଛେ, ଲୁକି ଲୁକି ବି ତତେ। କେଭେ ମନର୍ କଥା କହି ନାଇଁ ପାରେ ସତେ। ତତେ ଆରୁ କିଏ, ତତେ ଦେଖିଦେଲେ, ତତେ ଆରୁ କିଏ ଦେଖିଦେଲେ ସହି ନାଇଁ ପାରେ ସଜନୀ। କେନ୍ତା ହେଇଛେ ଜାନିଛ? କାଁ ହେଇଛେ? Feel my love. Feel my love ବୋଲଛେ? Feel my love, ହାୟ ହାୟ ରେ ମୁଇଁ ତୋର ଚାନ୍ଦିନୀ, ଚାନ୍ଦିନୀ, ମୁଇଁ ଦିବାନା, I love you, ମୁଇଁ ତୋର ସଜନୀ, ସଜନୀ। Feel my love, ହାୟ ହାୟ ରେ ମୁଇଁ ତୋର ସଜନୀ, ସଜନୀ, ତୁଇ ଦିବାନା, I love you, ମୁଇଁ ତୋର ଦିବାନୀ। ସେ ମାମୁ, ଆଜ୍ଞା ଗୁଟେ ଆସିକରି ମୋର ମୁଗ୍ଧ ହେଇକରି ପ୍ରଶ୍ନ ଗୁଟେ ପଚରି କରି ଯାଇଛନ୍। ହେନ୍ତା ହେଲେ କହିଦେମା ନି କାଁ? କହିଦିଅ।